ལ་དྭགས་ཡོངས་སི་མི་མང་ཚང་མ་ལ་སློབ་ཕྲུག་ཚོགས་པ་ཚང་མའི་ཕྱོགས་ནས་ཇུ་ལེ། ཏེ་ནེ་དམིགས་བསལ་ལེ་ཏེ་ནེ་མུ་སིལ་མན་ནི་ཏེ་ནེ་རྒན་གཞོན་ཕོ་མོ་ཚང་མ་ལ་དེ་རིང་ཨིད་དི་དུས་བཟང་ངི་ཞག་ག་སློབ་ཕྲུག་ཚང་མའི་ཕྱོགས་ནས་ཏེ་ནེ་བཀྲ་ཤིས་བདེ་ལེགས་ནང་འབུམ་བ་རིག་ཞུ་ཅེས་ཨིན། ཏེ་ནེ་དེ་རིང་ཨི་སློབ་ཕྲུག་གི་ཏེ་ནེ་གསར་སྤེལ་ཚོགས་པའི་ནང་ང་ཏེ་ནེ་ང་ཏང་སོལ་ལི་སྤྱི་འཐུས་ཏེ་ནེ་ང་ཏང་རིག་འཛིན་རྡོ་རྗེ་ཏེ་ན་ཙོགས་ལ་སོལ་ལི་ཨེཌ་ཝའི་ཟར་ང་ཏང་ཚེ་བརྟན་ལེ་ཏེ་ན་ཙོགས་ལ་ཏེ་ནེ་ལྡི་ལི་སློབ་ཕྲུག་ཚོགས་པའི་ཏེ་ནེ་དབུ་སྐྱོང་གཞོན་པ་ཏེ་ནེ་པདྨ་ཚེ་རིང་ལེ་ཏེ་ནེ་ཐུགས་ཏེ་ཡོད། ཏེ་ནེ་ང་ཞ་ཚང་མ་ཨི་ཀ་འཛོམས་ཅེས་སི་ཏེ་ནེ་དམིགས་གཞི་ཁེ་ཏེ་ནང་ཏེ་ནེ་ཀ་ཟུག་ཏེ་ནེ་ལ་དྭགས་སི་ཕི་ལོག་ག་ཁ་ཀ་ནེ་མི་མང་ཚང་མ་ཏེ་ནེ་བུད་ཀ་ནེ་ཞག་ཁ་ཅིག་ཨིན་ན་ཏེ་ནེ་ལ་དྭགས་ཕྱོགས་ག་ཁྱོང་ང་ཉན། ཏེ་ཕི་ཡ་ཏེ་ནེ་ང་ཏང་ UT administration ཡང་མཉམ་པོ་ཏེ་ནེ་ང་ཏང་ལ་དྭགས་རི་ལྗོངས་ཡར་རྒྱས་ཚོགས་པ་ཚང་མ་ལ་ཏེ་ནེ་ང་ཡི་ཕྱོགས་ནེ་སློབ་ཕྲུག་གུན་ནི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེའོ་མ་ཚད་པའི་ཏེ་ནེ་ཨིན་ན་ཏེ་ནེ་ང་ཏང་ལ་དྭགས་སི་ཏེ་ནེ་ MP, Honorable MP ཏེ་ནེ་ཀ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ཏེ་ན་ཙོགས་ལ་གཞན་ཡང་ཏེ་ནེ་དཔོན་པོ་ཙམ་ཞིག་ཨིན་ན་ཏེ་ནེ་ཐུགས་ཏེ་ཡོད་ན་ཁོང་ཚང་མ་ལའང་སློབ་ཕྲུག་ཚང་མའི་ཕྱོགས་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ན་ཙོགས་ལ་ཏེ་ནེ་དམིགས་བསལ་ལེ་ཏེ་ནེ་ང་ཏང་ཇ་ག་མང་པོའི་ནང་ཀུ་ནོ་ཌལ་ཨོ་ཕི་སར་སྐོས་ཏེ་ཡོད་པིན། ཁོང་ཚང་མ་ལའང་ཏེ་ནེ་ང་ཞ་སློབ་ཕྲུག་ཚང་མའི་ཕྱོགས་ནེ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ན་ཙོགས་ལ་ཏེ་ནེ་སློབ་ཕྲུག་ཚོགས་པ་ཚང་མའང་ཏེ་ནེ་ཨི་ནང་ཀུ་མ་ཕྱག་ལས་གང་ཤན་མཛད། ཏེ་ནེ་སློབ་ཕྲུག་ཚོགས་པ་རེ་རེ་ནང་རེ་རེ་ཡ་ཏེ་ནེ་ཚང་མ་ལ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་མ་ཚད་པའི་ཏེ་ནེ་ང་ཏང་དམིགས་བསལ་ལེ་ཏེ་ནེ་ང་ཏང་ཇམ་མུ་བཞུགས་ཏེ་ཡོད་ཀ་ནེ་ཏེ་ནེ་སློབ་ཕྲུག་ཚོགས་པ་ཨལ་སཱ་ནང་སོལ་ཁོང་ངི་ཏེ་ནེ་ང་ཏང་ཇམ་མུ་ཨ་ཏེ་ནེ་ང་ཏང་ཇ་ག་ཚང་མ་ནེ་ཏེ་ནེ་ང་ཏང་ཨི་ཝེ་ཀུ་ཨེཊ་ཅོས་ཏེ་ཁྱོང་ཟ་ནེ་ཏེ་ནེ་ཁོང་ངི་ཨ་ཀ་ཏེ་ནེ་བཞུགས་ཤེས་ནང་དོན་ཏང་ནང་ཏེ་ནེ་ཅི་ཚང་མའི་ཏེ་ནེ་གྲ་སྒྲིག་ཅོ་ཅེས་པོ་སྙིང་ཐག་པ་ནེ་ཏེ་ནེ་ང་ཞ་ཚང་མའི་ཕྱོགས་ནེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཏེའོ་མ་ཚད་པའི་ཏེ་ནེ་ང་ཏང་ལམ་མ་ཡོང་ཟ་ནེ་ཏེ་ནེ་ཙམ་ཞིག་ཏེ་ནེ་མི་མང་ཚང་མ་ལ་ཏེ་ནེ་ལམ་མ་ཏེ་ནེ་ང་ཏང་ཞབས་ཏོག་ཞུས། ཏེ་ནེ་ཏེ་ནང་ཀུ་ང་ཏང་ལ་དྭགས་སི་དགོན་ཚོགས་ནང་ཚོགས་ཡོད་དེ་ནོག། ཏེ་ན་ཙོགས་ལ་ཀར་གིལ་ལི་ཏེ་ནེ་ཚོགས་པ་མང་པོ་ཞིག་ཏེ་ནེ་དོན་ཏང་ན་གཞན་ཡང་གྲ་སྒྲིག་མང་པོ་ཞིག་མཛད་དེ་ནོག། ཏེ་ཚང་མ་ལའང་ཏེ་ནེ་དམིགས་བསལ་ལེ་ཏེ་ནེ་ང་ཞའི་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ཨི་གཞུང་པེ་ན་ཏེ་ནེ་ང་ཡ་སློབ་ཕྲུག་ཚོགས་པ་གུན་ནེ་ཏེ་ནེ་ཨི་དུས་པེ་ན་ཏེ་ནེ་སློབ་ཕྲུག་ཨིན་འགྲོ་ཏེ་ནེ་མི་མང་གུན་ན་ཀ་ཟུག་ཤིག་རོགས་མཛད་པིན་ཟེར་ཁན་ནི་སྐོར་ལ་ཏེ་ཉུན་ཅིག་ངས་མང་ཉུང་ཤད་དགོས་ཤེས་ཁག་ཅན་ཚོར་ར་རག། ཏེ་ནེ་ངས་ཁག་གསུམ་མེ་ན་ཤད་དེ་བསམ་མ་རག། གོ་མ་ཁག་པོ་ཁེ་ཏེ་ན་ཏེ་ནེ་ང་ཏང་ཇབ་ང་ཏང་ལོག་ཌའུན་པོ་ཅབ་སི་ཊཱཊ་སོང་སྟེ་སྟིང་པོ་ནེ་ཏེ་ནེ་ང་ཏང་སློབ་ཕྲུག་ཨིན་འགྲོ་མི་མང་མང་པོ་ཞིག་ཟབ་ཐུང་ངེ་ཏེ་ནེ་དཀོན་མོ་ནང་ཏེ་ནེ་ང་ཏང་ཏེ་ན་དཀའ་ངལ་བར་དོ་མང་པོ་མཐོང་ཤག། ཏེ་དུས་པེ་ཀ་ཏེ་ནེ་ང་ཏང་ལའི་སན་ཨོ་ཕི་སར་ང་ཏང་ UT ཨེཌ་མི་ནི་སི་ཊྲེ་ཤན་ནི་སྐོས་ཁན་ནང་ཏེ་ནེ་སློབ་ཕྲུག་ཚོགས་པའི་ཟུང་འབྲེལ་ལ་ཏེ་ནེ་ང་ཏང་ཁོང་གུན་ན་ཏེ་ནེ་ཨི་གུན་ནེ་ཟབ་ཐུང་ངེ་ཅ་ལག་ཨིན་འགྲོ་ཏེ་ནེ་ང་ཏང་དགོས་འདོད་མེ་ཅ་ལག་གུན་ཏེ་ནེ་ཁོང་ང་ཏང་ཟུག་ཧེལཔ་མཛད་དེ་ནོག། ཏེ་ན་ཙོགས་ལ་ཏེ་ནེ་ང་ཏང་ཕེས་གཉིས་པའི་ནང་ཀུ་ཨ་ཏེ་ནེ་མི་མང་མང་པོ་ཞིག་ག་ཏེ་ནེ་སློབ་ཕྲུག་མང་པོ་ཞིག་ག་ཏེ་ནེ་སེམས་ཕམ་སོང་སྟེ་ཏེ་ནེ་ཌི་པི་རེ་ཤན་ཨེན་ཛའི་ཊི་ཙོགས་སེ་ཏེ་ནེ་ང་ཏང་དཀའ་ངལ་བར་དོ་མང་པོ་ཞིག་བྱུང་སྟེ་ནོག། ཏེ་དུས་པེ་ཀ་ཏེ་ནེ་སློབ་ཕྲུག་ཚོགས་པ་གུན་ནེ་ཏེ་ནེ་ང་ཏང་གཞན་ཡང་ཚོགས་པ་མང་པོ་ཞིག་ནང་མཉམ་པོ་ཟུང་འབྲེལ་ལ་ཏེ་ན་ཙོགས་ལ་རིན་པོ་ཆེ་ལང་རྒྱ་ཟིན་འགྲོ་ཡ་ང་ཏང་ཡང་སུ་ཞིག་ནང་ཨིན་ན་ཏེ་ནེ་ང་ཏང་ཟུང་འབྲེལ་ལ་ཏེ་ནེ་སློབ་ཕྲུག་གུན་ལ་ཨི་སེམས་ཕམ་མི་ཆ་ཅེས་སི་ཕི་ཡ་ཏེ་ནེ་ང་ཏང་ཀའུན་སེ་ལིང་ཙོགས་ཏེ་ནེ་ཏེ་ཙོགས་མང་པོ་ཞིག་མཛད་ཀྱག། ཏེ་ནེ་གསུམ་པ་པེ་ཀ་ཏེ་ནེ་ང་ཏང་ཇབ་ང་ཏང་ཨི་ཝེ་ཀུ་ཨེ་ཤན་སི་ཊཱཊ་སོང་ཏེ་དུས་པེ་ཀ་ཏེ་ནེ་ང་ཏང་སློབ་ཕྲུག་གུན་ནང་ཏེ་ནེ་ཚིར་ཚིར་ཚིར་ལ་ཏེ་ནེ་པེ་ཤན་གུན་གོ་མ་ང་ལ་པེ་ཤན་གུན་ཏེ་སྟིང་ནེ་ཏེ་ནེ་ང་ཏང་མཇལ་མི་ཟ་ཙོགས་ཏེ་ནེ་ཏེ་སྟིང་པོ་ནེ་སྟིང་མཇུག་པེ་ཀ་སློབ་ཕྲུག་གུན་ཏེ་ནེ་ང་ཏང་ཚིར་ཚིར་ཚིར་ལ་ཏེ་ནེ་ལ་དྭགས་ཕྱོགས་ལ་ཏེ་ནེ་ཨི་ཝེ་ཀུ་ཨེཊ་ཅོས་ཏེ་ཁྱོངས་ཏེ་ནོག། ཏེ་ནེ་ཨི་སྟིང་པོ་ནེ་ཏེ་ནེ་ངས་སོལ་ལི་སྤྱི་འཐུས་རིག་འཛིན་རྡོ་རྗེ་ཞུ་བ་ཕུལ་ལེན། ཏེ་ནེ་ང་ཏང་རབ་ཕི་གར་ཞིག་ཏེ་ནེ་དེ་རིང་ཚོགས་པ་ཅི་ཞིག་སོང་སློབ་ཕྲུག་ཚོགས་པ་གུན་ནེ་ཀ་ཟུག་ཞིག་ཕྱག་ལས་མཛད་དེ་སྐོར་ལ་མང་ཉུང་ཅིག་མོལ་ལེན་གོ། ཇུ་ལེ་ཚང་མ་ལ། ཏེ་ནེ་དག་ས་ལིབ་ཏེ་ནེ་ཅིཕ་ཀོ་ཨོར་ཌི་ནེ་ཊར་འཇིགས་མེད་དཔལ་འབྱོར་རེ་ད་ཚིག་ཚིག་ལ་མོལ་ལ་མཛད། ཏེ་ནེ་ངས་ཨི་ཀ་པོའིནཊ་གཉིས་ང་བོར་ཅེས་ང་ཏེ་མི་མང་ཚང་མའི་མདུན་ལ་ཏེ་ནེ་སློབ་ཕྲུག་གུན་ནི་མདུན་ལ་ཁ་སྐར་དམིགས་བསལ་ལེ་བོར་དགོས་ཤེས་ང་ཁག་ཅན་ཚོར་རག། ཀ་ནང་ཀུ་ཨ་ཏེ་ནེ་གོ་མ་ངས་ཏེ་ཞུན་དང་ང་ཏང་ཏེ་ནེ་ང་ཏང་མི་ཌི་ཡ་བརྒྱུད་དེ་ང་ཏང་ཏེ་ནེ་དུར་དར་ཤན་བརྒྱུད་དེ་སློབ་ཕྲུག་གུན་ན་ཏེ་ནེ་ང་ཏང་མེ་སེཇ་ཞིག་ང་ཏང་བཏང་སྤེན། ཀ་ནང་ཀུ་ཨ་སི་ཊུ་ཌེནཊ་ཡུ་ནི་ཡན་ཚང་མ་གང་ང་ཏང་ལེ་མན་པ་ང་ཏང་ལྡི་ལི་ཅན་དི་གར་ཇམ་མུ་ཏེ་ནེ་རང་རང་ཏེ་ནེ་པྲེ་སི་ཌེནཊ་གུན་ན་ཏེ་ནེ་ཕྲུ་གུ་ཀ་ང་ཏང་ཨི་ཀ་ཨིན་ཌི་བི་ཇུ་ཨལ་ཕྲུ་གུ་མ་མང་པོ་ཀ་རིབ་ཀ་རིབ་ང་ཏང་ 20 30 ཞིག་ཕོན་ཡོངས་ཀི་ཕྲུ་གུན་ཏེ་ནེ་ཀོ་རན་ཊའིན་ཨི་ཟུག་པོ་ང་ཏང་ཕོ་ལོ་མ་ཅོ་ཨ་ཏེ་ནེ་ཕྲུ་གུན་བཱས་སི་ནང་ང་ཏང་ཨི་ཀ་བཱས་སི་ནང་འགྲུལ་འདུག། ཏེ་ན་ཙོགས་ལ་པ་རའི་ཝེཊ་ཝེ་ཧི་ཀལ་རང་རང་ཏེ་ག་རི་ཁྲིད་དེ་འཁོར་འདུག་ཟེར་ཀ་ནེ་ང་ཞ་ཏེ་ནེ་ཏེ་ང་ཡ་ཧྲུག་ཞི་ཡོད་ལེབ། ཏེ་ནའོ་དང་འབྲེལ་ཏེ་ང་ཞེ་ཏེ་ནེ་ཌེ་པུ་ཊི་ཀ་མི་ཤི་ནར་ལེ་ཏེ་ནེ་ཏེ་ན་ཙོགས་ལ་ང་ཏང་ཌེ་པུ་ཊི་ཀ་མི་ཤི་ནར་ལེ་ས་ཅིན་ཀུ་མར་སཱབ་ང་ཞེ་ཏེ་རི་ཀུ་ཨེསཊ་ཅོས་པིན་ཀི་ནང་ཀོ་ཏེ་ང་ཏང་སི་ཊྲིཀ་ང་ཏང་ཏེ་ནེ་ཨི་ཟུག་ཞིག་རུལ་ཞིག་ང་ཏང་ཅོས། ཀ་ནང་ཀོ་ཏེ་ནེ་ཁོང་ཨོ་ཕི་ཤལ་ཀ་འུག་ཞིག་ང་ཏང་ཁོང་ནེ་ཚིར་ཀ་ཞིག་ཁོང་ནེ་ཧྲུལ་ལ་ཏེ་ང་ཏང་སི་ཊྲིཀ་ཅོས་ཏེ་ཏེ་ནེ་ཕྲུ་གུ་ནེ་ཅི་ཞུ་ན་ཡུལ་ཀ་ནེ་ང་ཏང་དང་ཞིག་ང་ཏང་ཏེ་ནེ་ཀོ་བིཌ་19 ནེ་ང་ཏང་ཏེ་ནེ་པོ་ཟི་ཊིབ་ཀེས་ང་ཏང་སློབ་ཕྲུག་ཞིག་ག་ཡོངས་པ་ནེ་ཕར་ལ་ང་ཏང་ཨི་ཀ་མ་ཁ་སྐར་ཏེ་ནེ་སློབ་ཕྲུག་གུན་ཏེ་ནེ་ཀ་མ་ང་ཏང་ཤུགས་རྒྱབ་དགོས་ཤེས་ཁག་ཅན་འདུག་བསམ་མ་རག། ཏེ་ན་ཡང་པོ་ང་ཡི་ཏོང་ཞུ་བ་ཕུལ་ཅེས་ཨིན། གལ་ཏེ་ཏེ་ནེ་ང་ཡི་ཀ་ཕྲུ་གུ་ནང་ཕྲུ་གུ་ནི་ཕྱོགས་ནང་ཁོ་རང་ཨེཌ་མི་ནིས་ཊྲེ་ཤན་ཕྱོགས་ནེ་ཁོང་རང་ཡོད་ཀྱག། ཕྲུ་གུ་ནི་ཕྱོགས་ནེ་ང་ཡི་སྟ་ཀན་བོར་དོད། གལ་ཏེ་ཨིན་ནང་ཀོ་རན་ཊའིན་ན་ཡོད་ཁན་ནི་ཕྲུ་གུ་ང་ཏང་ཏེ་ནེ་ཡོ་རུལས་ཕོ་ལོ་མ་ཅོ་ང་ཏང་བ་ཟར་ར་ཀ་ང་ཏང་ཐོང་ན་ཏེ་ནང་བཞིན་ང་ཞེ་ཏེ་ནེ་ཁ་ཏང་ཨེཌ་མི་ནིས་ཊྲེ་ཤན་ན་ང་ཞེ་ང་ཡི་མིང་གུན་ཏང་སྟེ་ཏེ་ང་ཏང་ཨིན་སི་ཊི་ཊུ་ཤན་ང་ཡི་ཀོ་རན་ཊའིན་ཕི་ང་ཡི་ཁྱེར་ར་ད་ཅེས་ཨིན་ཡ་ལེ། ཏེ་ནེ་ཏེ་བོ་མན་པ་ངས་ཏེ་ནེ་ཕྲུ་གུ་ནི་ང་ཏང་ཙམ་ཞིག་ང་ཏང་ཨེ་ཝེ་ཀུ་ཨེཊ་སོང་ཟེར་ཁན་ནི་ངས་རབ་ལི་ངས་ཟུག་ཞིག་དག་ས་ང་མི་མང་སྡུ་ན་ངས་བོར་ཅེས་ཁག་ཅན་ཚོར་ར་ལགས། ཀ་ང་ཏང་ཇམ་མུ་ནེ་ཕར་ལ་ཁྱོང་ན་ཇམ་མུ་ང་ཏང་ཏེ་ནེ་སློབ་ཕྲུག་ནང་ང་ཏང་ཏེ་ནེ་ཏེ་ན་ཚོ་ལ་ང་ཏང་ཇལ་མི་གུན་ང་ཏང་ཏེ་ནེ་3000 600 ཙམ་ཧ་ལེ་ང་ཏང་ཨེ་ཝེ་ཀུ་ཨེཊ་ཅོས་ཏོག། ཀ་ང་ཏང་ཏེ་ནེ་140 ཐལ་ང་ཏང་བས་སི་ནང་གོ་ཡ་ལེ། ཏེ་ནེ་ཏེ་ན་ཚོགས་ལ་ལྡེ་ར་ལྡུན་ལ་ང་ཏང་ཏེ་ནེ་ཇལ་མི་ཞུ་ན་ང་ཏང་ནད་པ་ཞུ་ན་ང་ཏང་150 ཙོགས་ཤིག་ང་ཏང་ལེ་ཡ་ཁྱོངས་ཏོག། ཀ་ནང་ཁོ་ང་ཏང་ཏེ་ནེ་སི་ཊུ་ཌེནཊ་ང་ཏང་200 ལྷག་ཙམ་ཞིག་ཡ་ལེ། ཏེ་ནེ་ཀ་ང་ཏང་ལྡི་ལི་ཡ་ཁྱེར་ན་ང་ཏང་ལྡི་ལི་ཡ་ང་ཏང་ཏེ་ནེ་ལེ་ཁོང་རང་ཏེ་ནེ་ང་ཏང་1300 ང་ཏང་ཐལ་ཏེ་ང་ཏང་མི་མང་སློབ་ཕྲུག་ང་ཏང་ཁྱོངས་ཏོག། ཀ་ནང་ཏེ་ན་ཚོགས་ལ་ང་ཏང་ཏེ་ནེ་800 ཐལ་ང་ཏང་ཏེ་ནེ་ཀར་གིལ་ལ་ཁྱེར་ཏོག་ཡ་ལེ། ཏེ་ན་ཚོགས་ལ་ང་ཏང་ཅན་དི་གར་རེ་ང་ཏང་ཅན་དི་གར་ཕྱོགས་ལ་ཆ་ན་ཏེ་ནེ་ང་ཏང་ཅན་དི་གར་ལ་ཁོང་ཏེ་ནེ་ཀར་གིལ་སི་ཊུ་ཌེནཊ་ཡུ་ནི་ཡན་ནང་ཏེ་ནེ་ང་ཏང་ལེ་སི་ཊུ་ཌེནཊ་ཡུ་ནི་ཡན་ཉིས་ཀ་ཅིག་ཅིག་སྐྱོད་དེ་ཁོང་ནེ་ཉིས་ཀ་སྡོམ་ཅོས་ཏེ་ང་ཏང་ཞུ་ན་ཏེ་ནེ་1500 ཐལ་ཆ་རུག། ཀའོ་ཏེ་ནེ་ཏེ་ན་ཚོགས་ལ་ང་ཏང་ཅན་དི་གར་རེ་ཏེ་ནེ་ལཱསྚ་བེཆ་པོ་དང་ཏེ་ནེ་20th ལ་ཏེ་ནེ་ཡུ་ནི་ཡན་ཐྲུ་ང་ཏང་ཁྱོངས་ཏེ་ནོག་ཡ་ལེ། ཏེ་ནེ་ཏེ་ན་ཚོགས་ལ་ང་ཏང་སའུཐ་ཕྱོགས་ཀ་ཆ་ན་ཏེ་ནེ་ང་ཏང་སའུཐ་ལ་ང་ཏང་ཏེ་ནེ་སའུཐ་སིལ་ས་ཡོད་དེ་ནོག་ཡ་ལེ། སའུཐ་ཨིན་ཌི་ཡན་ང་ཏང་སི་ཊུ་ཌེནཊ་ཨེ་སོ་སི་ཨེ་ཤན། ཏེ་ན་ཚོགས་ལ་ང་ཏང་ནཱག་པུར་ཏེ་ན་ཚོགས་ལ་ང་ཏང་ཏེ་ནེ་ཝ་ར་ཎ་སི་ཚང་མ་སྡོམས་ཏེ་ང་ཏང་ཟེར་ན་ཀི་ང་ཏང་1000 ང་ཏང་ཐལ་ཙམ་ང་ཏང་སློབ་ཕྲུག་ཁྱོངས་ཏོག་ཡ་ལེ། ཏེ་ནེ་ཏེ་ན་ཚོགས་ལ་ང་ཏང་དག་ས་ལྡི་ལི་ལཱསྚ་བེཆ་པོ་ཏེ་ནེ་སི་ཊུ་ཌེནཊ་ཡུ་ནི་ཡན་བརྒྱུད་དེ་ཏེ་ནེ་ཙམ་ཞིག་ཁོང་ང་ཏང་ལུས་ཏེ་ཡོད་ཏེ་ང་ཏང་ཏེ་ནེ་བས་ང་ཏང་14 15 ང་ཏང་མཉམ་པོ་ཁོང་དེ་རིང་ལེ་ཡ་ལེབ་ཅེས་ཡོད་ཡ་ལེ། ཐུགས་རྗེ་ཆེ། ཏེ་ནེ་ཨི་སྟིང་ནེ་ངས་ཏེ་ནེ་བསྟན་འཛིན་ཚེ་བརྟན་སོ་ལེ་ཨེཌ་ཝའི་ཟར་ལ་ཞུ་བ་ཕུལ་ལ་ཀི་ཟངས་དཀར་ཟུག་སྐོར་ལ་སི་ཊུ་ཌེནཊ་ཨེ་ཝེ་ཀུ་ཨེ་ཤན་སྐོར་ལ་ཙ་པིག་མོལ། ཚང་མ་ལ་ཇུ་ལེ། ང་ཏང་གཞུང་བྱུང་ན་ཀུན་གྱི་དཔལ། གཞུང་བྱུང་ན་མི་མང་གི་དཔལ། མི་མང་བྱུང་ན་ཀུན་གྱི་དཔལ། གཉིས་ཀ་བྱུང་ན་ཀུན་གྱི་དཔལ་ཟེར་ཞུ་མཁན་ཙོགས་ཨ། ཏེ་ནེ་ང་ཏང་དེ་རིང་ཨེ་ཝེ་ཀུ་ཨེ་ཤན་ཚང་མ་ཅོས་ཚར་ཏེ་ཏེ་ནེ་སློབ་ཕྲུག་མང་ཆེ་ང་ཏང་བརྒྱ་ཆ་100 ནང་ནེ་99 ཏེ་ནེ་ང་ཏང་ཨེ་ཝེ་ཀུ་ཨེཊ་ཅོས་ཚར་ཏེ་ཏེ་ནེ་དེ་རིང་ང་ཞ་སློབ་ཕྲུག་ཚང་མ་ཨི་ཁ་ཏ་སློབ་ཕྲུག་གི་ང་ཏང་འཐུས་མི་ཀུན་འཛོམས་ཏེ་ཏེ་ནེ་གཞུང་ཚིར་ནང་ཡང་ཨི་ཨེ་ཝེ་ཀུ་ཨེཊ་ང་ཏང་ཅོ་ཅེས་སི་ཚིར་ཀ་བེ་ནང་ཀོ་སུས་སུས་ང་ཏང་རོགས་ཡོད་ན་ཏེ་ཚང་མ་ཐུགས་རྗེ་ཆེ་ཞུ་ལ་ཨི་ཀ་མཇལ་ཏེ་ཨིན། ཏེ་ནེ་དམིགས་བསལ་ཅོས་ཏེ་ངས་ཟངས་དཀར་རི་ཐོག་པའི་ཀ་ཞུན། ད་ང་ཏང་ཟངས་དཀར་རི་ཏེ་ནེ་སློབ་ཕྲུག་ཀུན་ཀ་ཇ་ག་ཚང་མའི་ནང་ཁ་ཏོན་ན་རྒྱ་གར་རི་ཀ་ན་སེ་ནང་ཁ་ཏོན་ན་སྤེར་ན་ང་ཏང་ཇམ་མུ་ལྡི་ལི་ལྡེ་ར་ལྡུན་ང་ཏང་རྡ་རམ་ས་ལ་ཏེ་ན་ཙོགས་མ་ན་ལི་ཅན་དི་གར་ཀ་རུ་ཁ་ཏོན་ན་ཏེ་ཚང་མ་ཏེ་ནེ་དེ་རིང་ཞག་ང་ཏང་ཨེ་ཝེ་ཀུ་ཨེཊ་ཅོས་ཏེ་ཨིན་པིན། ཏེ་ནེ་ཏེ་ཕེ་ངེ་ཨི་ང་ཏང་ཚིར་ཀ་གུན་ནི་ནང་ཐོག་ག་ཏེ་ནེ་ཕྱག་ལས་མཛད་མཁན་ནི་མི་མང་མ་མང་པོ་ཡོད། ཁོང་གུན་ལ་ང་ཏང་དམིགས་བསལ་ལེ་ཁ་ཅིག་མིང་ཕིངས་ཏེ་ཏེ་ནེ་ངས་ཨི་ཀ་ཐུགས་རྗེ་ཆེ་ཞུ་ཅེས་ཨིན། ཚང་མའི་སང་ང་ལ་ང་ཏང་ཟངས་དཀར་རི་ཏེ་ནེ་ང་ཏང་ཨེ་ཟུག་གོ་ཨེག་ཛི་ཀེ་ཊིབ་ཀོན་སི་ལར་ EC ཏེ་ནེ་ང་ཏང་སྐུ་ཞབས་ཕུན་ཚོགས་བཀྲ་ཤིས་སྐུ་མདུན། ཏེ་ན་ཙོགས་ཏེ་ནེ་ང་ཏང་ཀོན་སི་ལར་ཏེ་ནེ་ཅ་བོ་ལོ་ང་ཏང་སྐུ་ཞབས་བསྟན་འཛིན་ལག་པ་སྐུ་མདུན། ཏེ་ནེ་ཀ་ཀུན་ཁོང་ཀུན་ཨི་ཀ་བཞུགས་སེ་ཨིན་ན་ང་ཏང་UT ཨེཌ་མི་ནིས་ཊྲེ་ཤན་ནི་མདུན་ན་ལེ་བཞུགས་སེ་ཏེ་ནེ་ང་ཏང་ལེ་ནང་ཀོ་ཟངས་དཀར་རི་མི་མང་བསམ་ཤེས་ཏེ་ཚང་མ་ང་ཏང་ཨེ་ཝེ་ཀུ་ཨེཊ་ཅོས་སེ་ནོག། སྡོམ་ང་ཏང་ལེ་ནེ་ཟངས་དཀར་རི་ཏེ་ནེ་མི་མང་1500 ཙོགས་ཤིག་ཏེ་ནེ་ང་ཏང་ལེ་ནེ་ཨེ་ཝེ་ཀུ་ཨེཊ་ཅོས་སེ་འདུག། ཏེ་ན་ཙོགས་ཏེ་ནེ་ཇམ་མུ་ནེ་ང་ཏང་1500 ང་ཏང་ཕྲུ་གུ་ཙོགས་ཤིག་ཏེ་ནེ་ང་ཏང་ཟངས་དཀར་རི་ཕྲུ་གུ་ཙོགས་ཤིག་ལེ་ང་ཏང་ཟངས་དཀར་རི་ཨེ་ཝེ་ཀུ་ཨེཊ་ཅོས་སེ་འདུག། ཏེ་ནེ་ཨི་ཏུས་པེ་ཀ་ད་ང་ཏང་ལེ་ཟངས་དཀར་ལ་ང་ཏང་ཨི་གུན་ང་ཏང་སྐྱེལ་འདྲེན་ཅོ་ཅིག་མཉམ་པོ་ཏེ་ནེ་མང་ལེ་ང་ཏང་སྐྱེལ་འདྲེན་ཅོ་སང་མང་ང་ཏེ་ནེ་ནགས་བར་དོ་ཁོང་ན་ནམ་གོས་ཏེ་ཡོད་པིན། ཅི་ཞུ་ན་ང་ཏང་གོ་མ་ཨི་ནེ་ཀར་གིལ་ལ་ཁྱེར་གོས་ཡོད་པིན། ཀར་གིལ་ལ་འདུག་སེ་ང་ཏང་གྲ་སྒྲིག་ཅོ་ཅེས་ནང་ཏེ་ན་ཙོགས་ང་ཏང་པ་དུ་མ་འདུག་སེ་གྲ་སྒྲིག་ཅོ་ཅེས་ནང་ཏེ་ནང་ནེ་དམིགས་བསལ་ལེ་ཏེ་ནེ་ང་ཏང་ལུང་ནག་ག་ཆ་མཁན་གུན་ལ་ཏེ་ནེ་ལུང་ནག་ག་ང་ཏང་ཕྱོགས་ག་སྐྱེལ་འདྲེན་ནེ་གྲ་སྒྲིག་ཅོ་ཅེས་ནང་ཏེ་ནེ་ཏེ་ཐོག་པེ་ཀ་ཟངས་དཀར་རི་ང་ཏང་SDM ཨིན་འགྲོ། ཏེ་ན་ཙོགས་ང་ཏང་ཟངས་དཀར་རི་SHO ཨིན་འགྲོ། BMO ཨིན་འགྲོ། ཁོང་ཚང་མས་མ་ནེ་མཚན་ཉི་མ་གཅིག་ཅོས་ཏེ་ཏེ་ནེ་མ་ཕྱག་ལས་གང་ཤན་མཛད་དེ་ཏེ་ནེ་ཨི་ང་ཏང་ཨེ་ཝེ་ཀུ་ཨེཊ་ཀུན་མཐར་སྐྱེལ་མཛད་དེ་ཨིན་པིན། ཏེ་ན་ཙོགས་ང་ཏང་ཨིན་ན་ལེ་ཨིན་འགྲོ། ཏེ་ནེ་ལེ་ནང་ང་ཏང་བས་སི་གོས་སྡོམ་ཡོད་འགྲོ། ཏེ་ན་ཙོགས་ང་ཏང་ལེ་ནེ་སྡོམ་ང་ཏང་ཁྱེར་ཏེ་ནང་བས་ལེ་ཁོ་རང་ནེ་ང་ཏང་བས་24 25 ཞིག་སོང་སྟོག། ཏེ་ནེ་ང་ཏང་ག་རི་ཆུང་ངུན་མ་ནེ་100 ཐལ་ཞིག་ང་ཏང་སོང་སེ་ནོག། ད་སྐྱོད་པ་སང་སྡོམ་ཀ་ཟུག་ཞིག་ཨིན་ནང་མེན་ནང་ཏེ་ནེ་དེ་རིང་ངི་ཞག་ང་ཏང་ཏེ་ཞག་ཚེས་པ་5 ནེ་ཕར་ལ་ང་ཏང་གོ་ཟུག་ཅོས་ཀ་ནེ་དག་ས་སུ་པ་ཨེ་ཝེ་ཀུ་ཨེཊ་ཅོས་ཏེ་ཏེ་ནེ་སློབ་ཕྲུག་ཆ་ཚང་ང་ཏང་ཨེ་ཝེ་ཀུ་ཨེཊ་ཅོས་ས་ཏེ་རང་ར་ཏེ་ནེ་ན་ས་གུན་ནེ་ནང་ཀོ་སྐྱོད་དེ་སུ་ཀོ་རན་ཊིན་ལ་ང་ཏང་བཞུགས་སེ་ཡོད་ཀྱག། སུ་ཀོ་རན་ཊིན་ང་ཏང་ཚར་ཏེ་འདུག་སེ་ཡོད་ཀྱག། སྐྱོད་པ་སང་ཨི་ང་ཏང་ཨི་ཟུག་པེ་ཀོ་རན་ང་ཏང་ཨེ་ཝེ་ཀུ་ཨེ་ཤན་ཅོ་ཅེས་པེ་ཐོག་པེ་ཀ་ཏེ་ནེ་ང་ཏང་UT ཨེཌ་མི་ནིས་ཊྲེ་ཤན་ཨིན་འགྲོ། ཏེ་ན་ཙོགས་ང་ཏང་སྐུ་ཞབས་འཇམ་དབྱངས་ཚེ་རིང་རྣམ་རྒྱལ་ཏེ་ནེ་ང་ཏང་MP སྐུ་མདུན་ཨིན་འགྲོ། ཏེ་ན་ཙོགས་ང་ཏང་རང་སྐྱོང་ཚོགས་པ་ང་ཏང་ཀར་གིལ་ནང་ལེ་ཉིས་ཀ་ཨིན་འགྲོ། ཏེ་ན་ཙོགས་ང་ཏང་ཨི་ཀ་ང་ཏང་ཨེ་ཝེ་ཀུ་ཨེཊ་ཅོ་ག་ནེ་ང་ཏང་ CEC གུན་ཨིན་འགྲོ། ཏེ་ནེ་ང་ཏང་ཀོན་སི་ལར་གུན་ཨིན་འགྲོ། ཏེ་ནེ་དམིགས་བསལ་ཅོས་ཏེ་ང་ཏང་སློབ་ཕྲུག་གུན་ནི་ཚིར་ཀ་ནང་གྲ་སྒྲིག་ནང་བཞིན་མ་བདེ་མོ་ཅོས་ཏེ་ང་ཏང་སྐལ་ཁན་ནི་ཨེ་ལོ་ང་ཏང་ལེ་ཨེ་ལོ་ཨིན་འགྲོ། ཇེ་མོ་ཡོད་འགྲོ། ཟངས་དཀར་རེ་ང་ཏང་ཙམ་ཞིག་ཁོ་ནི་ཕྲུ་གུ་ནི་ང་ཏང་ལྟ་རྟོག་མཛད་ཁན་ནི་ཨེ་ལོ་ཡོད་འགྲོ། ཏེ་ཚང་མ་ལ་ང་ཅག་དེ་རིང་ཕྲུ་གུ་ཚང་མའི་ཕྱོགས་ནེ་ཉིན་གུང་རུས་པའི་སྟེང་ནེ་ཉེ་ཞ་ཚང་མ་ལ་ཐུགས་རྗེ་ཆེ་ནང་ཇུ་ལེ་ཞུ་ཅེན། ཏེ་ནེ་ཉམ་པོ་ཉམ་པོ་སུ་ཕྲུ་གུ་གུན་ལ་ང་ཏང་པེ་ནེ་མེད་ན་པེ་ནེ་ཐོག་ནེ་ང་ཏང་ཞབས་ཏོག་ཞུས་དང་ཁོ་ནི་ཁྱོང་ང་མཛད་ཏོག། ཏེ་ནེ་ང་ཏང་མང་པོ་ཞིག་ཨི་ཀ་མ་ཞུ་ངེ་མདོར་བསྡུས་ཏེ་ཏེ་ནེ་ཉེ་ཞ་ཚང་མ་ཐུགས་རྗེ་ཆེ་ཞུན་ཅིག་དང་དེ་རིང་སློབ་ཕྲུག་ཚང་མ་ཨི་ཀ་མཇལ་ཏེ་ཨིན། ཐུགས་རྗེ་ཆེ་ཇུ་ལེ། ཨིས་སྟིང་ནེ་ཏེ་ནེ་ང་ཏང་ལྡི་ལི་ནང་ཅན་ཌི་གར་ལ་ཏེ་ནེ་ཁ་ཏེ་ཡོད་ཁན་ནི་ཏེ་ནེ་ནད་པ་སྦྱིན་སྤྲོད་གུན་ནི་སྐོར་ལ་ཏེ་ནེ་ལྡི་ལི་ཏེ་ནེ་དབུ་སྐྱོང་གཞོན་པ་པདྨ་ཚེ་རིང་ཏེ་ནེ་མང་ཉུང་ཅིག། ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་ང་པདྨ་ཚེ་རིང་ཝའིས་པྲེ་སི་ཌེནཊ་ལ་དྭགས་སི་ཊུ་ཌེནཊ་ཝེལ་ཕེར་སོ་སའི་ཊི་ལྡི་ལི། ཏེ་ནེ་གོ་མ་ཏང་ངི་ཨི་ཝི་ཀུ་ཨེ་ཤན་པྲོ་སེས་སི་སྐོར་ལ་སྤེ་ར་ཁ་ཅིག་ཟེར་གོས་མ་ཁག་ཅན་ཚོར་ར་ཧ་ལེ། ཏེ་ནེ་ཨི་ཝི་ཀུ་ཨེ་ཤན་པྲོ་སེས་པོ་ང་ངི་9་མེ་ནེ་བ་སི་ཊཱཊ་ཅོས་པིན། ཀ་ནང་ཀུ་ང་ངི་དག་ས་ཚག་པ་77་བས་ཨ་ནེ་ཨི་ཝི་ཀུ་ཨེཊ་ཅོས་ཏེ་ནོག་ཡ་ལེ། མ་ལབ་ཁྱོངས་ཏེ་ནོག་ཕྲུ་གུ་ཚང་མ། ཏེ་ནེ་ཏེ་ནང་ཀུ་བས་52་པོ་ཏེ་ནེ་ལ་དྭགས་སློབ་ཕྲུག་ཚོགས་པ་ཕན་བདེ་ཏེ་ནེ་ལྡི་ལི་ཁོ་རང་ངི་ཏེ་ནེ་ཨོར་ག་ནའིཛ་ཅོས་ཏེ་ནོག་ལེ། ཀ་ནང་ཀུ་བས་གུན་བུ་ཀིང་ཅོ་ཅེས་ཏེ་ན་ནང་བཞིན་ཏེ་ནེ་ལིསྚ་ཅོ་ཅེས་ལེ་མི་གུན་ཏེ་ནེ་པེ་ནེ་ཐོག་ནེ་ཡ་པེ་ནེ་བསྡུས་ཏེ་ང་ཏང་བས་ཨོ་ནར་ལ་བཏང་ཅེས། ཏེ་ན་ནང་བཞིན་ང་ཏང་ཅོས་ཏེ་ནོག་ལེ། ཏེ་ནེ་ཏེ་ནང་ནེ་གོ་མའི་བས་23་པོ་ཧ་ལ་ལེ། ཏེ་ནེ་ང་ཏང་པེ་ཤེནཊ་གུན་ལམ་ཅུག་སྟེ་ནོག་གོ་མའི་ཀ་ཁོང་ན་པྲི་ཕེ་རེནས་པོ་བཏང་སྟེ་ནོག་ཡ་ལེ། ཡང་སྤེ་ར་ཅིག་ང་ཏང་ཨེར་ཨི་ཝི་ཀུ་ཨེ་ཤན་སྐོར་ལ་ཧ་ལ་ལེ། ད་ཨེར་ཨི་ཝི་ཀུ་ཨེ་ཤན་སྐོར་ལ་ཟེར་ན་ང་ཏི་རྒྱལ་CEC སབ་ཧ་ལ་ལེ། ཏེ་ནེ་ཀ་རྒྱལ་པི་ཝང་རྒྱལ་སབ་ཁོང་ནེ་ཞུས་ཏེ་ནོག། ཏེ་ནེ་མ་ནེ་ཨི་ཟུག་ང་ཏང་གོ་མ་པྲི་ཕེ་རེནས་པོ་ཨི་ཟུག་ཏང་ལེ། པེ་ཤེནཊ་གུན་ཧ་ལ་ལེ། ཀ་གུན་ལམ་ནེ་ཡོང་མི་ཐུབ་ཏེ་གུན་ང་ཏི་ཨི་ཟུག་ཏེ་གུན་པྲི་ཕེ་རེནས་ཏང་། ལེ་ཀིན་ཏེ་ཀ་ནང་བཞིན་མ་ནེ་ཁོང་ནེ་མ་ནེ་ཅོ་མ་ཐུབ་ཏེ་རྒྱུ་མཚན་པོ་ཅི་ང་ཞ་ཧ་ཞིག་མ་གོ་ལེ། ང་ཞི་ཏེ་ནང་མ་ནེ་ཏེ་ང་ལ་ཧ་ལ་ལེ། CEC སབ་ཨིན་འགྲོ་MP སབ་ཨིན་འགྲོ་མ་ནེ་LG སབ་ཨིན་འགྲོ་ཚང་མ་ལེ་ཊར་ཕུལ་པིན་ཡ་ལེ། ལིསྚ་ཉམ་པོ་ཕུལ་པིན། ཏེ་ནང་མ་ནེ་ཨིན་ནོག་ང་ཞ་སེམས་ཕམ་ཅིག་ལུས་ཡ་ལེ། ད་ཨིན་ནང་དེ་རིང་ནེ་བ་ཏེ་ནེ་གནམ་གྲུ་མ་ནེ་འགྲུལ་ཏེ་ནོག་ལེ། ཏེ་ནེ་ང་ཡི་རེ་བ་རག་ཏེ་ནེ་མི་མང་ལྷན་རྒྱས་ཚང་མ་ཧ་ལ་ལེ། ཏེ་ནེ་ཁམས་བཟང་ཉམ་པོ་ལེབ་ཨིན། ཏེ་ན་ནང་ཉམ་པོ་ང་ཡི་CEC སབ་ཨིན་ན་ཞུ་ཨིན་ལེ། ཏེ་ནེ་ཁོང་ན་ཡོང་ཆ་ཡོང་སེ་ཏེ་ནེ་རོགས་ཤིག་ཧ་ལ་ལེ། ཡང་རི་ཨིམ་བར་སི་མེནཊ་ཕུལ་ཅེས་སེ་མ་ནེ་ཟུག་ཤིག་ང་ཡི་ཞུ་ཨིན། ཇུ་ལེ་ཏེ་ནེ་སོང་། ཨ་ཅག་ང་ཏང་སི་ཊུ་ཌེནཊ་དེ་ཨི་རུ་ཁྱོང་ཟ་ནེ་བས་སི་ལྷ་ཆ་བོ་གོ་བར་མེནཊ་ནེ་ཡ་UT ཨེཌ་མི་ནིས་ཊྲེ་ཤན་ནེ་སལ་ལེ་ནོག་ཅག་ལེ། ད་ཏེ་བོ་ཨིན་ན་ཨི་ཀ་ལེབ་ཁན་ཚང་མ་ཚིར་ནང་བཞིན་རི་ཨིམ་བར་སི་སོང་ཏོ་ལེ། ཁོང་ལ་པེ་ནེ་ལོགས་སུ་ཐོབ་སོ་ཅེས་ཟེར་ན་གོ་མ་ཨོ་ཏེ་བོ་ནི་ཧི་ལིང་སི་མང་པོ་ཡོད་ཀྱི་མ་རེད། ཨ་ཅག་ཨི་ཟུག་གི་ནོག་ཡ་ལེ། ང་ཏང་ཀ་གུན་ང་ཏང་ཇམ་མུ་ནེ་ཡོངས་ཏེ་གུན་ནེ་ཕི་ཡ་ཏེ་ནེ་ང་ཏང་རང་སྐྱོང་ཚོགས་པ་ནང་UT ཨེཌ་མི་ནིས་ཊྲེ་ཤན་གཉིས་ཀའི་ཁག་ཁུར་ཏེ་ཁོང་ངི་ཅོས་ཏེ་ནོག་ཡ་ལེ། ཏེ་ནེ་དམིགས་བསལ་ལེ་ཏེ་ནེ་ང་ཏང་ལྡི་ལི་ནང་ཅན་ཌི་གར་ནེ་ཡོང་ཁན་ནི་ཏེ་ནེ་མི་མང་ཚང་མའི་ཕི་ཡ་ཏེ་ནེ་ང་ལ་ང་ཞེ་ཏེ་ནེ་EC སབ་ནང་ངི་པོ་སྤེ་ར་བཏང་ཟ་ནེ་ཏེ་ནེ་ཁོང་ངི་ཏེ་ན་མོལ་ལ་རག་གི་ཁེ་ཏེ་ན་ང་ཏང་རི་ཨིམ་བར་སི་མེནཊ་བོ་ཁེ་ཏེ་ན་བས་གུན་ལ་དྭགས་ཕྱོགས་ལ་ལེབ་ཚར་ཏེ་སྟིང་ནེ་མ་ནེ་ཉན་ཅེས་མེད་ཀྱག་ཟེར་ཏེ་ཡ་ལེ། ཏེ་ནེ་ཏེ་ཟ་ནེ་ཏེ་ནེ་ང་ཏང་བས་སི་མ་ལིག་གུན་ལ་ཏེ་ནེ་ལ་ཆ་གུན་ང་ལ་ཏེ་ནེ་ཁོང་ང་བཏང་དགོས་འདུག་པིན། ཏེ་ནེ་ང་ཞེ་ཏེ་ན་གཞུང་བེ་ན་མི་ཌི་ཨེ་ཊར་ཙོགས་ལ་ཞུས་ཏེ་ཏེ་ནེ་གོ་མ་བེ་ཀ་ང་ཏང་མི་མང་ཁོང་རང་ངི་ཀ་ནེ་བསྡུས་པ་སང་ཏེ་ནེ་སྟིང་ནེ་ང་ཏང་བས་གུན་ལེ་ཡ་ལེབ་སྟེ་ཏེ་ནེ་ཏེ་བིལ་ཚང་མ་ཏེ་ནེ་ང་ཏང་ཀའུན་སིལ་ལ་བཏང་དགོས་ས་འགྲོ་ཡ་ང་ཏང་UT ཨེཌ་མི་ནིས་ཊྲེ་ཤན་ལ་བཏང་དགོས་ས་འགྲོ་ཏེ་རུ་ང་ཏང་བིལ་གུན་པཱས་ཅོ་ཅུག་སྟེ་ཏེ་ནེ་ཏེ་རི་ཨིམ་བར་སི་མེནཊ་བོ་ང་ཞེ་ལིསྚ་ནང་བཞིན་ཀ་ཟུག་ག་ང་ཞེ་བས་སྐལ་མི་མང་སེ་ལིསྚ་ཡོད་ཀྱག་མིང་ཡོད་ཀྱག་ཨ་དྷར་ཀཱརྜ་ཡོད་ཀྱག་བེངཀ་ཌི་ཊེལ་ཚང་མ་ཁྱོངས་ཏེ་ཏེ་ནེ་མི་རེ་རེ་ན་རེ་རེ་བེངཀ་ཨེ་ཀའུནཊ་ན་ང་ཞེ་བཏང་ཅེས་སི་བརྩོན་འགྲུས་ཅོ་ཅེས་ཨིན་ནི་ལེ། ཀ་ས་ལེ།